ด้วยตรงไงนี่เจ้าไอ้ตรงไงสิเอ๊ะฉันมีก็มีมาลงนี่อ่ะซุงาตะคู่รอดได้มั้ยเนี่ยลูกงาเลี้ยงนี่ก็ลิชาเนี่ยเลยเมย์น่ะมาดีกว่าซุปูพี่สิ้นไปอ่ะบ่เอ๊ะอ่ะนี่ลงมาชินาโหลดิสิอ่ะบ่ใต้สิอ่ะบ่ซัมยาซี้อ่ะเนี่ยก้าเนี่ยมินิ20รอบเบยตั้วได้เมียกั่วดิส่วนเนี่ยใส่ဝင်ซาล่ะเอ๊ะอ่ะเป็นเนี่ยแหละอะล่ะก็อ่ําเน่ล้านเนี่ยอ่ําขนล้านตองมาอคาวเทเบิลส่งยัดนี่แหละสีมันเกมอิตตะคู่เว้ยฮะตัวไอ้สีมันเกมโอ้แพลตินัมการ์ดลูกขอเลยพี่ก็เนี่ยบอกได้เมนแลนด์มาอีกบนมาเว้ยดิบลูเลยเนี่ยใส่ဝင်ซาล่ะเองอ่ะใส่ဝင်ซาเลยฮะโอเคอ่ะส่วนเนี่ยบ้ามาซินซ้ําเนี่ยก้าสิเบลากะไลดอเนาะเองอ่ะอคูลากะไลเนาะแกเนี่ยล่ะอี้เสิดถ่ายบ่าตาอุ้มเลยอปูลาอี้ล่ะตอดบ่าวนี่ซ้นน่ะเปียเลยญีกั่วเลยจังชิ่นน่ะไปว่ะอ๋อเอ๊ะหอบพี่อะซ้นงาอธีเสิดเลยชิ่นไปบ่เนาะดีแพลตินัมค้าได้ไอ้อย่างซีมันเกงอ่ะอ่ําเน่ล้ํามาอีบ่มาติชื่อเลยมารู้ซัมยาซีอ่ะเนี่ยมินิ20จองม้องล่ะนะยังก็ซีบายตักกะตูจ่อพี่ซัวเนี่ยดีแพลตินัมค้าได้ไอ้อย่างซีมันเกงก็ยောက်อยู่บ่เนาะอนามาဆိုလို့ရှင်เนี่ยทุกข์ตะกองปี่ตุงาไอ้อย่างละရှိတယ်ดีแพลตินัมค้าได้ไอ้อย่างဝင်းအတွင်းอ่ะเนี่ยမျိုးရင်းမျိုးပြင်ကိုมินิ20အချိန်ပေးုံနဲ့လွယ်တကူသွားလာလို့ရသေးတယ်မျိုးရင်းမျိုးပြင်ရောလွယ်တကူသွားလာလို့ရနေတယ်ငါလည်းစိတ်ဝင်စားနေမြေခွက်တွေကပေ40 60နဲ့စပြီးတော့ရှိရယ်ပေါ့နော်အဲတခြားမျိုးနယ်တွေထက်လည်း3 4စားလောက်ပို့ပြီးတက်တာနိုင်တယ်1 square feet မှာ6000ကျော်လောက်ပဲရောင်းချပေးနေတာတကယ်ချင်းနောက်တစ်ခုကနေမိသားစုနဲ့နေထိုင်ခြင်းလိုပဲဖြစ်ဖြစ်ရင်းနှီးမြုပ်နှံခြင်းတာပဲဖြစ်ဖြစ်လုံးဝယုံကြည်စိတ်ချရတဲ့မြေခွက်တွေလေပြီးတော့ဒီ platinum garden ကအချိန်တိုအတွင်းဖွံ့ဖြိုးတိုးတက်လာမယ့်နေရာလည်းဖြစ်တော့နေခုချိန်ဝယ်ရမယ်ဆိုလို့ရှိရင်အနည်းဆုံး3 4စားလောက်အမြတ်ရနိုင်တယ်ဟုတ်ပါပြီ။နောက်ငါသိချင်တာကဒီလုံချင်းမြေွက်တင်နဲ့ပတ်သက်ပြီးတော့ခိုင်မာမှုအောင်ဘယ်လိုရှိလဲ။ခိုင်မာမှုရှိတာပေါ့။ customer တွေရဲ့ယုံကြည်မှုကိုစေစုနဲ့တခုကျော်ရရှိထားတဲ့ IME နေကဘာမြန်မာ iGreen စတဲ့ developer 3ဦးပူးပေါင်းပြီးတော့ accountable ဆောင်ရွက်နေတဲ့စီမံကိန်းဖြစ်လို့လေ။ဒီမှာရှိတဲ့မြေွက်တွေကတစ်ခွက်ချင်းပါမင်းထွက်ထားပြီးသားလေ။ပြီးတော့ဒီအင်အားစီမံကိန်းမှာ24နာရီလုံခြုံရေးစနစ်ရှိမယ်။ private school clean နဲ့ရေကူးကန်နဲ့ club house တွေလည်းပါမယ်။ရေမြောင်းတွေဖော်ပြီးမယ်။တက်တိုင်တွေခြံရှိအရောက်တွေတန်းပြီးမယ်ဒီလို infra တွေ facility တွေအပြည့်စုံပါတာကြောင့်နေဝယ်မယ်ဆိုလို့ရှိရင်ဒီအချိန်ဒီဈေးနဲ့ဝယ်ထားတဲ့နော်အဲ့ဒါဆိုငါဘလို့ payment နေနဲ့ဝယ်လို့ရမလဲဘန်လုံးနဲ့လည်းပေးချေလို့ရမယ်တိုးမဲ့ရစရနဲ့လည်းပေးချေလို့ရတယ်ငါရှင်းပြပြီမယ်နော်ဒီတော့ဒီလို developer ကလည်းရုံကြီးစိတ်ချရတယ် infra တွေ facility ရတဲ့ပြည့်စုံတယ်ရှင်ပြည့်တဲ့ပေးမန့်နဲ့လည်းပြည့်ရှိလို့ရရဲဆိုတော့ငါတို့ဝယ်ဖို့ဆုံးဖြတ်လိုက်ပြီ။အဲ့ဒါဆိုငါစာချုပ်ပြန်လိုက်တယ်မနော်